ལེ། ཏེ་ན་ཕྲུ་གུའི་སྐོར་ལ། ཏེ་ནེ་ཕྲུ་གུ་བའི་མི་བོ་ཀ་བའི་ང་ཏང་ག་ལ་ཅོས་ཀ་ལ་མ་ནེ་ཕྲུ་གུ་བ་ཨིན་སབ་ཐོབ་དགོས། ཨི་ཅིག་པོ་དིང་ཅིག་པོ་སོང་སྟེ་མ་ནོག་བར་བར་ཨི་བོ་ང་ཏང་ལགས་ཟེར་ན་སྐྱོ་མོ་ཞིག་ཆ་ན་མ་ནེ་ང་ཏང་ཕྲུ་གུ་གུན་ནི་ཀ་མ་ནེ་དཀགས་པོ་ཞིག་འདུག། ཏེ་ནེ་ངས་ཏེ་བོ་ན་ཉམ་པོ་ཉམ་པོ་མ་ནེ་སི་ཀུལ་ལ་སྐྱལ་ལ་མཛད། ནེ་ན་མཛད་དག་ས་ཏུས་པོ་མ་ནེ་མི་འདུག་ག་ལེ། ཏེ་བོ་ནང་མ་ནེ་ངས་ཏེ་ན་བ་ན་ཨ་བ་ལེ་ཨ་བ་མ་ནེ་ང་ཏང་ཙམ་ཞིག་ཉན་ནང་ཁོ་རོགས་ཟམ་ད་ཐོབ་དགོས། ཏེ་ནེ་པུ་ཟ་བ་མ་ནེ་ཁོ་རང་བུད་མི་ཉན་ལེ་ཙམ་ཐུབ་ཉན་ནང་ཁོ་ས་ཆ་ཏང་ཏང་ཅེས་སེ་ང་ཞ་ཚང་མས་ཌི་མཱན་ཅོས་པིན་ཇུ། མི་སེ་ཀ་ཤི་ཀུ་ཀྱག་ཏེ་ན་ཙོགས་ལ་དེ་རིང་ཟུམ་སྟེ་ང་ཞ་ཁོང་ལ་ཐུགས་རྗེ་ཆེ་ཞུ་ལ་ང་ཡ་སོང་པིན་ཇུ། ཏེ་ན་ཙོགས་ལ་ང་ཞ་ཨིན་ད་ཨི་ཟུ་ལུམ་ཅོ་ཀམ་པ་ཡང་ ཙོགས་ཤིག་གནས་ལུགས་ཅིག་ཤར་ར་ནོག། མ་ནེ་ང་ཏང་ནང་ཨིན་ནའང་མེད་དེ་ནོག། མ་ཨིན་ནའང་ཏེ་ནེ་ང་ཏང་ཚང་མ་ལ་ད་ཡང་ང་ཏང་ཨི་བོ་དེ་རིང་ཅིག་པོ་མན་ཏེ་ང་ཏང་ཨི་སང་ང་ལ་བུ་མོ་ཆུང་ཇ་ལོ་11པ་ཞིག་ཨི་ཟུག་སོང་པ་ནེ་ང་ཏང་མ་ཨབ་སུས་སི་སྤེ་ར་མང་པོའི་བུ་མོ་གུན་ནི་ཕི་ཡ་ནོག་ལ་དྭགས་གང་པོའི་ཨ་བ་ཨ་མ་གུན་ནི་ཕི་ཡ་ནོག། ཏེ་བོའི་ཕི་ཡ་ང་ཞ་ཚང་